အင်္ဂုတ္တရနိကာယစတကာနိပါဒပါဠိတော်ဥရဝေလဝကမှာအမှတ်စဉ်5ဗြဟ္မစရိယသုတ္တအမှတ်စဉ်6ခုဟာသုတ္တအမှတ်စဉ်9တန်တုတ္တိတတ္တဝရပ်ဖတ်တည်းဆင်းရမှုပါမရှင်ဗျာ။နမောတတ္တဘေကဝါတောအရဟတောသမ္မာသမ္ဗုဒ္ဓတ္တာနယိတံဘေကဝေဗြဟ္မစရိယံဝုတ္တတိဇနကုဟနတံနဇနလပနတံလာဘတက္ကာရတိလောကာနိတန်တထံနာဣတိဝါဒပမောက္ခာနိတန်တထံဣတိမံဇာနောဇာနာတုတိအထာခောဣဒံဘေကဝေဗြဟ္မစရိယံဝုတ္တတိသံဝရထံပဟာနထံဝိရာကထံနိရောဓထံတိသံဝရထံဝိဟာနထံဗြဟ္မစရိယံအာနိတိဟံအတေတိသောဘဂဝါနိဗ္ဗာန်ောကာရဂာမိနံဧတမေခောမဟန္တိဟိအနုယတောမဟေတိတိယေသတံပရိပစ္ဆန္တိယတ္ထာဗုဒ္ဓေနာအတေတိတံဒုက္ခတန္နံဂရိတံတိတတုသာသနာဂရိနောတိပစ္စမံမစေချောကုဟတုတ်တာပါရှင်ဖေယယေတေဘိခဝေဘိခုကုဟာတတ္တလပသိင္ကိဩနလာအတ္တမဟိတာနမေတေဘိခဝေဘိခုမာမကာအပကတ္တာသဒေဘိခဝေဘိခုဣမသမဓမ္မဝိနယနာသတေဣမသမေဓမ္မဝိနယေဝုတ်တေဝိရုလေဝိပုလံအပိစံတိယေသာခောတေဘိခဝေဘိခုနိကုဟာနေလပါဒီရာအတ္တထာသူတမာဟိတာတေခောမေဘိခဝေဘိခုမာမကာအနပကတ္တာသတေဘိခဝေဘိခုဣမသမဓမ္မဝိနယတေသဣမသမေဓမ္မဝိနယေဝုတ်တေဝိရုလေဝိပုလေအပိစံတိတိကုဟာတတလပသိင္ကိဩနလာအတ္တမဟိတာနတေတမေဝိရုဟန္တိသမ္မာသမ္ဗုဒ္ဓံတေတိတေနေကုဟာနေလပါဒီယာအတ္တထာသူတမဟိတာဒေဝေတမေဝိရုဟန္တိသမ္မာသမ္ဗုဒ္ဓတိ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 သတ္ထံမဆေခုနိတန်တုတိတုတ်တံပါဗျာစတ္တာရိမာနိဘိခဝေအပါနိသသူလပါနိသဓာနိသအနဝိဇာနိကတ္တမာနိစတ္တာရိပန္တုကုလံဘိခဝေဇီဝရဏံအပင်သသူလပင်သတင်သအနဝိဇံပိဋ္ဌိယလောဘောဘိကဝေဩဇနာနံအပင်္စသူလပင်္စတင်္စအနဝိဇံရုက္ခမူလံဘိကဝေသေနာတနာနံအပင်္စသူလပင်္စတင်္စအနဝိဇံဥတိမူတံဘိကဝေဘိသသနံအပင်္စသူလပင်္စတင်္စအနဝိဇံဣမာနိခောဘိကဝေသတ္တာရိအပာနိသသူလာပာနိသဓာနိသအနဝိဇာနိယာတောခောဘိကဝေဘိက္ခုအပိနာသဒုတ်တောဟောတိသူလပိနာသဣဒမတ္တဟံအညတရံသာအညတရံသာမေညင်ကံတိဝန္ဒာမိတိအနဝိဇေနဒုထတ္တအဘိနာသူလပိနာသနတိနာတနာမာရပါဇီဝရံပါဏဘောဇနံဝိကာတောဟောတိစိတ်တတဒီတာနာပရိဟန္တိနာပတိဟညံတိယေသတဓမ္မအခတ္တာသာမညသာနုလောမိကာအတေကဟိတဒုထတ္တ
အပမတ္တသသိခာတောတိတတ္တမံတာရုတာရုတာရုပါရှင်ဗျာ